โอเคว่าอะกูก็ปริตัดดิอารมณ์ซ่อมอยู่นี่จ้ะ rainfall season นี่แหละဖြစ်ပါတယ်เนาะကျွန်တော်ตั้วแล้วเนาะ rainfall ฟองกอลีปรมาณซ่าแล้วจริงๆแล้วคงเลยคือทีนี้เอาลุยแล้วล่ะเออเดี๋ยวเปล่าบอกก่อนเนาะตะหยอกกู3นาทีเฉยๆไปแล้วผมเดี๋ยวจะรู้ว่าเปล่าชินน่ะนี่เปล่าหมดด้วยเจ้าก็3นาทีเฉยๆไปแล้ว3นาทีเนี่ยมาเปล่าชินน่ะเปล่ารู้ชินน่ะแล้วชินน่ะแล้วลงเลยฟงเหรอพี่ฟงเหรอพี่ประมาณอยู่ตรงนั้นก็ลุตันจ้าลัคกี้ลัคกี้ฮัลโหลโอเคมิงลาครับเค้าเนี่ย1 for you 3 for you นี่ฟงเปล่าเนี่ยဖြစ်ไปแล้วจนดีแล้วมาจนอารันมาโอ้โอ้กูจีအဲ့ဒါကျွန်တော်တီတန်းရဲ့ကွာတန်းရဲ့အခင်းလိုက်ဆယ်ရှိပါခင်ဗျာဒီနေ့ကွာဟုတ်တယ်ဒီနေ့ကွာရက်ကူရေးမှာတော့ကိုဂျင်းနဲ့မင်းခံရတာမပါဘူးเนาะကိုဂျင်းနဲ့မင်းခံမနေ့ကပြီးသွားပါပြီညီမလေးဒီနေ့ကွာမှာကျွန်တော် guest နေနဲ့အာဒန်နဲ့ခင်းလိုက်ရှိပါတယ်ခင်ဗျာဟုတ်ကဲ့ပါမင်္ဂလာပါညီမလေးနာမည်လေးမိတ်ဆက်ပေးပါဦးညီမလေးမင်းနေထက်ပါစင်နေတဲ့ကိုဇီလင်းထိုက်တော့မဟုတ်ပါဘူးညီမလေးနာမည်ပါလေစင်းနေထက်ညီမလေးဘယ်ကဆက်တာလဲအော်ဟောတာလည်းလာလာဟောလိုက်ပါလိုက်လာရမောပဲဘောနီနီပဲဘယ်အချိန်ရပြော3မိနစ်ညဟို rainfall ဆိုတော့เนาะဒါကိုတို့ကြိုက်တာပြောရတယ်ကြိုက်တာပြောရမှာအခုတော့ဟောတာအချိန်လို့ဖို့ရှိရဆိုဟုတ်တယ်ညီမလေးဗျာဘယ်ရမပါတော့လဲလေလို့စေကိုရောကိုရီးယားသွားလို့ရှိရင်လေဝမ်းနေဟိုမှာလဲဟိုမှာလဲဆော်ရီဒီဝင်ရမယ်ဒီပြန်လာခွင့်နေဝင်ရဆိုလေလို့စေတော့စင်ပြေသေးပြီညီမလေးအာဒီမှာရိုက်မှာလို့ပြားလေဩကျွန်တော်ထွက်လာခါအပေးပေါ့ဒါကနည်းနည်းစောင့်နေတာကြည့်ရှုပေးပါနော်ဟုတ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 ်ဒါ1မိနစ်ချိန်ရသေးရနော်1မိနစ်ရှိသေးရနော်ဒါ rainfall ဆိုတော့ဒါ quarter time ရော key night score ဒါကျွန်တော်ဒီတန်းရောရှိတော့ねဘလိုဘလိုအကြောင်းအရာလေးပြောချင်းလဲကိုတီတီကအလဲလေးလုပ်သေးလားအလဲလေးလုပ်တဲ့ဟုတ်တယ်အော်โอเค this right in my ကျွန်တော်အလဲလေးဆက်လုပ်နေတော့ okay ခေါ်တော့တပါ6လပြည့်မှာဘာသူရှိလဲမသိဘူးအ6လလား surprise page ကိုနာ like နဲ့ share တွေလုပ်ထားရင်တော့သိမှာပါเนาะ you ဘယ်လိုလဲဆာပါတာ page လေးကို data line နဲ့ save လုပ်ပေးထားပါတော့ခေါ်တော့ဒီကြောက်ရအတန်းပြန်အတန်းမကြောက်ဘူးဟယ်လိုဟယ်လိုဟယ်လိုကြားလားမသိဘူးနဲ့ဟုတ်โอเค FOB နဲ့စသည်ရ FOB လားဟုတ်တယ်ဗျ show academy show one in Italy ဩ debut show debut ကလေးစသည်ရပဲဟုတ်ကြားပြီပေါ့ကြားပြီပေါ့ငါလာလို့ရှိငါ6လောက်ရှိနော်6လောက်ရှိပြီဟုတ်6လောက်ရှိပြီကျေးဇူးများတယ်ပါခင်ဗျာ second 3ပြီကျေးဇူးပါနော် second ဖန်ငယ်ကျေးဇူးအမေညီမနော်ကိုကျေးဇူးတင်ပါတယ်ညီမလေးကျေးဇူးဖုန်းဆက်ပေးတဲ့အတွက်လည်းကျေးဇူးတင်ပါတယ်ညီမလေးဘာလဲဖုန်းဆက်ပေးတဲ့ကျေးဇူးများတယ်ပါခင်ဗျာလည်းအများကြီးဆက်ပြောနော် okay okay ကျေးဇူးများတယ်ပါဟာပါနော် okay okay bye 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 ဟာ fast call လေးပဲဖြစ်ပါတယ်ပထမအော်နောက်တစ်လုံးဝင်လာပြီနောက်တစ်ပုတ်ဆက်ကလာရမယ်ဆိုရင်တော့ပြီ Hello ဟုတ်ကဲ့မင်္ဂလာပါ Wine for you ring for you လာနေဖုန်းဆက်နေဖြစ်ပါတယ်အော်ကျွန်တော်ဒီတက်ပါဟုတ်ကျွန်တော်အာရံပါခင်ဗျာကျွန်တော် key night ပါဟုတ်ကဲ့ပါဟုတ်ပါညီမလေးနာမည်လေးပြောပြပါဦးဟုတ်ကဲ့ညီမလေးမင်းရာရှုံးနေဝင်ရှုံးနေဝင်ဟာညီမလေးဘယ်ကနေဆက်တာလဲညီမလေးအာညီမလေးညီပြီတော့ညီပြီတော့ဩကျွန်တော်ဒီလိုပဲပေါ့ခင်းနိုင်စင်လဲသွားလဲလိုက်ပါခင်းနိုင်စင်ရှိတော့လို့ဟုတ်ပါဟောကဲ့လေရောဟာရမ်းပြောမနေနဲ့ဟောတော့ကြာဘာမှပြောမထွက်ပဲနေဦးအခုဒီမှာခင်းနိုင်စကောညီပြီတော့ခင်းနိုင်စကောဒါမော်လမြိုင်ကွာတန်ဟောတာเนาะကျွန်တော်လည်းရှိပါတယ်အဲ့တော့ဒါများပြောစရာလေးရှိတယ်ဟုတ်ကဲ့အတော်တော့အားကြီးပါရဲ့ချစ်တဲ့ပါတယ်ညီမလေးညီမလေးညီမလေးတီတာကိုပြောစရာရှိတယ်ဟုတ်ကဲ့ပြောပါရှင်နေခုံးနေမှာဟုတ်ကဲ့အားကြီးပါအတက်ရှိတော့ပြရမှာကြာအာကွန်ကွန်ပျူတာပို့ရ
ไม่ใช่ดิอ๋อไม่รู้ไม่ใช่ดิคุยอ่ะนามาที่ตรงนั้นบอกไอเดียจ้ะใช่แม่ๆบอกดิเออแม่ๆบอกว่านะจรเอาสเปนน่ะมิตรีใช่ดิอ๋อสเปนน่ะประมาณนี้ใช่ดิအပြစ်စိတ်စိတ်တာနော်ကျွန်တော်တဘောကြံဘယ်လိုပြောမလဲကျွန်တော်အလိုလိုက်ပြီးချစ်ပြီဆိုတော့တဘောကြံအာကျွန်တော်ရောက်ဖို့ကြိုက်ဩโอเค wait what အာချွေလိုက်တာဟုတ်ကဲ့နော်ကျေးဇူးများတယ်မရှင်းရောခုံနေမျက်နှာမမြင်ဘူးအာမရှင်းနေကောင်းပြီ okay အကူရေးတယ်ဟုတ်ကဲ့ပြောကြည့်ရအောင်အာဟုတ်ကဲ့ကိုရတယ်ရိုးရိုးတမားတယ်အော်ဟုတ်ညာနေပြောပါညာနေကိုရတယ်ကိုပြေးမယ်ဒီမှာလေအေးလေတကြီးလေဒါလေးချင်းပြီလားအင်္ဂါယူတယ်ကိုရတယ်လည်းပြောစရာရှိဆိုကျွန်တော်ရူဘီလာဘောပြောလင့်လိုက်ရတာမလို့တော့မပြေဘူးပါอ๋อนี่แหละครับโดเซคจะมาตัวลูกเนี่ยที่เคยพี่เนี่ยแม่งเลยขึ้นมาแล้วได้ขึ้นมาอ๋อเออจนว่าล่ะอยากจะพิจารณาวะมาแล้วก็เนี่ยที่เพียงน่ะไม่ค่อยอะไรนะอ๋อแต่เตชะพิจารณาเหรอสาวเนี่ยเตชะพิจารณาเหรอพิจารณาเนาะเปล่าเลยแกอ๋อเอาป่ะကတော့ကြည့်ပါအာကံကြက်ထုတ်ပေးလိုက်တဲ့စကားလုံးတွေပေါ့ထုတ်ပေးတယ်နော်အချိန်နဲ့ပြည့်အောင်ပါဆိုတော့နောက်ထပ်ဘာပြောပြန်ရှိပြီလဲအရင်ကမှာတော့ကွန်ပျူတာအကုန်လုံးရဲ့ service ကတော့ဒါနောက်ရက်နောက်တော့ရက်နေ follow up ပြီးဒီအကြောင်းကြိုတင်ရွှေရှင်းမှာလို့ဒါကျေးဇူးတင်ပါတယ်မှတ်မိနေပေးရတဲ့အတွက်ကျေးဇူးတင်ပါတယ်ညီမလေးโอเคဒီအဲ့ညီအဲ့ပါတယ်ရေးရဲ့ဒီဘယ်ပါလဲโอเคပါကျေးဇူးတင်ပါတယ်အချိန်နဲ့ပြည့်သွားပြီဆိုတော့ကျေးဇူးတင်ပါတယ်ညီမလေးဟုတ်ကဲ့အတူရင်းပြပါရဲ့လို့ဟုတ်ကဲ့ပါကျေးဇူးများတင်ပါတယ်ဟုတ်ဟုတ်ကဲ့ပါခီးတာတိုင်းပဲဘာတူလည်းမသိဟုတ်ကဲ့ပါကျေးဇူးတင်ပါတယ်နော်အဲနောက်ထပ်လည်းများရေးဆက်ပြီးရောနော်Okay, okay, one only Tessa. Oh, one only Alpha. Do you mind? Thank you. Okay, let's check this one. Let's check this one. Oh, where are we? Hello? Hello? Okay, I'm going to have a minute. Wine for you, ring for you, honey.ဖုန်းပြောနေရဖြစ်ပါတယ်။ကျွန်တော်ကြည့်တတ်ပါခင်ဗျ။ဟုတ်ကဲ့ရေနာပါ။ဟုတ်ကဲ့ဒီမှာကျွန်တော်အားလုံးပါခင်ဗျ။ကျွန်တော်ကီနိုက်ပါ။ဟုတ်။ဟောကလာလေတိုင်းလာနေမှာဝင်သွားကြည့်အကုန်လုံးနေပါပဲ။ဩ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 နောက်တစ်ခါတို့ရတဲ့ဆောက်အားလုံးနာမည်လေးပြန်ပြောပါဦး။နာမည်ဘယ်လိုလဲ။ဝင်းလီမောင်ပါ။ဩ။ဟုတ်ကဲ့။အကောင့်နေရရောင်းမယ်อ้าวโอเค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 ป่ะซีซูเมย์โอเคอาจินดาวาลูกน้องมาอัลฟาเบตีอารมณ์ดีไปเลยโอเคป่ะซีซูเมย์ป่ะอ่าเดี๋ยวขอยอมดิโอ้ยเดี๋ยวไม่ทราบว่าทําไมเอฟไอดีนี่อัลฟาเบตีเนี่ยที่นี่มาวาลูกอ๋อโอเคป่ะโอเคป่ะซีซูเมย์ได้มั้ยอ่ะโอเคป่ะเองขึ้นไปซีซูเมย์ได้มั้ยเลยขึ้นไปแล้วเนาะอะกูโล2ข้อ2ข้อขึ้นเนาะโทรศัพท์ไปအကောင်မလေးကလည်းတွေ့ရဆိုတော့ဟုတ်နော်တကယ်တော့အကောင်မလေးကဒီလိုဆိုတော့ဆက်ထားတာကြည့်ရမှာလေဟုတ်ဟုတ်အပီဆိုဖိုင်အပီဆိုဖိုင်အော်ဒီနေ့မဟုတ်ဘူးမနေ့ပါမနေ့ပြန်မနေ့ပြန်မနေ့ပြန်တည်းဟဲ့တည်းမနေ့ပြန်ပြန်ကွာကူလည်းရောနေကြောကွာကူရောနေအပြောင်းပြန်ပါလိမ့်မယ်မရှိဘူးပြီးတော့အာစိတ်လို့ရနေတော့ဗျာအဲ့ဒါလေးထုတ်ပေးပါ
ပါလို့ကိုတော့ alpha ကိုထုတ်ပြဖို့မဟုတ်သွား gpg ကိုထုတ်ပြရမှာ gpg ကတင်ပြမှာလို့ဒီကနေ့လေးလို့ကြာထုတ်ပြလိုက်ကြာ။ကျွန်တော်တို့ချင်းတွေလည်းအားထုတ်ပြပါ။ဟုတ်ကဲ့ပါ။ကျေးဇူးများတင်ပါတယ်။ကျေးဇူးများတင်ပါတယ်။တော့မတော်လေးနည်းနည်းအားပေးကြတယ်ပြပါ။ဟုတ်တော့ပဲဆင်းရဲပြန်။ဆင်းရဲဖြည်ဖြည်ဟိုရဲတာဖြည်အောင်အောင်မောင်ကြာမှာ။ဟုတ်ပါအောင်ပါပါ။စပါဒါဆင်းရဲမဖြည့်လူနဲ့တည်းလူနဲ့ကြာတာဆိုတော့Okay. Finding มาเนาะพี่ได้มั้ยยะเมลมาทําอยู่ป่ะโอเคยนติรีมายนติรีมายนติรีมาปัดตาไปแล้วกูสุเฉยแท้เสร็จตัวไปสุเจซุติมาแล้วญาติมาเลยโฟนเสร็จไปล่ะเซลแล้วเนาะสาอ้ายลงไปแล้วสงสัยพี่ได้มั้ยรู้ใช่มั้ยโอเคป่ะ Finding ยังจะเดินเนาะโอเคป่ะจะไปตะตาโอ้ตัวเนาะตัวเราเปลี่ยนเส้นนะอ๋อเข้ามาแล้วทําอะไรดิ Windows นี่ Finance เนาะเปลี่ยนดีมั้ย Hello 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 โอเคมิงลาวา Wi-Fi กับ Rain Fall เนี่ยเปลี่ยนเนี่ยครับเนี่ยจนดีแล้วมั้ยจนดีแล้วมั้ยจนอาเรมาครับเนี่ยจนกินได้ป่ะอ๋อครับพยายามนําเมลนี้เนี่ยเนาะแบนนี่สัตว์ล่ะเลยไม่เสร็จไปป่ะอ๋อแบนนี่มาคิดว่าเป็นโชคดีนะครับခင်တယ်ဝင်တယ်ဝင်တယ်ရှင်းပြတာအခုဒါပထမဆုံးဝင်လာပထမဆုံးဖုန်းပြောဘူးလားဟမ်ပထမဆုံးဒါကိုနဲ့ဖုန်းပြောဘူးလားလို့ဒီ rainfall season မှာအော်ဟိုကလည်း prepare you ဆိုတော့ဒါဟာပြောဦးလေအော် quiz for you ကအဲ quiz for you ကဘယ်သူမေးရလဲအဲ့ဒါအဲ့တော့အခုကြည့်ရအောင် wifi ဘာဖြစ်လဲအကြောင်းရပြီအော်ကြည့်နိုင်ကြည့်ပြအောင်ပဲอ๋อเนี่ยดาไอ้ตรงอ่ะไอ้ตรงอ่ะจ้ะเนาะดา quiz for you ဆိုတာညီမလေးပြောရှင်းနိုင်တာပြောရှင်းနိုင်တာပြောလိုက်ရဖြစ်နေတယ်เนาะအခုဒီ rain fall မှာဒါအတိုးချပြောဒါမကျင်းတဲ့အကြောင်းလေးပြန်ပြောလိုက်ပါအမွေပဲတော့မထင်ဘူးဝင်သွားပြီညီမလေးခုဝင်သွားပြီဆိုတော့ပြောလိုက်တော့ဘာလို့ quiz for ไอ้တော့နေဘုံတလွဲကြီးနေရတယ်လို့တမင်းအမှန်ပဲအစကားကြီးဆက်ရဲတော့မအားသေးပါဘူးအခုဘယ်မှာဖြစ်နေမလဲအာဟုတ်ဒီချိန်မှာလေအဲ့လို wine ဆိုင်ကြတဲ့အာများတော့လေဆိုတော့တကယ်ဝင်နေဆိုတာတကယ်ကံကောင်းလာမှာညီမထီထိုးကြည့်ပါလားဒီလားပေါ့ရင်ပေါ့လေဟုတ်ကဲ့ဗာပြောစီဒီဘက်မှာဒီဘက်မှာဒါဖုန်းပြောလို့ရရဆိုတော့ဒါဘာဖြစ်စင်တာလဲဟုတ်ပါပါလေဘာမှမဖြစ်ဘူးလားဝင်မဲ့လို့မထင်ဘူးအများကြီးကျွန်တော်တို့ကြတော့ဟောဝင်မဲ့လို့မထင်လို့ဘာမှမဖြစ်စင်တော့အဲ့လို့ညီမစားပြီးဝင်လာမှာဘိုင်းဆန်နေလားမသိဘူးနော်စားရည်ပဲပြောချင်းစားပါဒီမိဒါကတော့ဒီမှာကိုယ်တော်ကီနိုင်ဆိုတာရှိရဆိုတာအခြားပြောချင်တဲ့စကားလေးပါလေမရှိဘူးအော်အခုတော့အများကြီးတက်ကြပါတော့ဒါတော့အခုတော့စကန်းဆောင်အညော်နေပါလေဟုတ်ကဲ့ပါဒါကျွန်တော်လည်းစကန်းဆောင်အတွက်လည်းပြင်ဆင်နေရမလို့ထွက်လာနေတယ်နော်အားပေးပေးပါဦးလို့အားပေးပါလားအားပေးပါဦးဟာမယုံမယုံဘယ်လိုအားပေးမှန်းအဘိဘိုခလီစာရတာချစ်လို့စာရအောင်ကျူလာတာကျူလာတာဟုတ်ပါတော့ဘလူးအဘိရမှန်းတော့မသိဘူးဒါအများကြီးကြည့်ပြောချင်းအများကြီးနားထောင်ပေးပါဦးနော်ဒါအများကြီး stream လုပ်ပေးပါဟုတ်တယ်ဒါ application တွေမှာအများကြီးတင်လို့ဆိုတာ juice ရော channel ရအောင်တင်ပါဆိုတော့အများကြီး share ပေးပါဘောအများကြီးတကယ်ချင်းတွေကိုလည်းကောင်းကြောင်းပြောပြီးတော့လိုက်ပြီးတော့နားထောင်ခိုင်းပါဘောအဲခုစင်တော့อ๋อตะเกียงจีนน่ะฟาชั่นนี่ไอ้เหี้ยอ๋อยูไนเต็ดโอเคป่ะชื่อซูมายเต็มมาเนาะกูโลโฟนเสร็จไปแล้วเนาะนอกถัดเลยเสร็จไปแล้วนอกถัดเลยกันกองของมาอาจารย์มาโอเคป่ะชื่อซูมายเต็มมาแล้วซะถ้าบ่เนาะโอเคป่ะยังชิบไปเลยจนเลยยังชิบถ้าบ่เนาะน้องเด็กบอดี้ทับอยู่เนาะของเราอ๋อแต่ดีเข้ากว่าแล้วถ้าเนาะอ๋อที่เข้ามาแล้วจนเนเน่เนาะมักกะลีไปเนาะฮัลโหลโอเคมิงลาวะครับเนี่ยฮัลโหลฮัลโหลโอเคมิงลาวะเฮ้ยจนตองกลานี่สั่นเนี่ยครับเนี่ยตองกลาเยสะกั้นอ่ะวะเฮ้ยจนตองกลาเยสะกั้นอ่ะครับเนี่ยตาน้องเนี่ยซะว่าล่ะกูอ่ะด่า Wine for Red Ring for ซีซั่นนี่ပြောเนี่ยว่าจนกีไนส์ว่ะครับเนี่ยฮัลโหล
ผมงาว่าจะตีได้ป่ะฮัลโหลผมไม่จ้าหรอฮัลโหลโหเยสแกนไปแล้วลั่นมีมิวตัวมิวแล้วฮัลโหลฮัลโหลเจอซ่าแล้วป่ะเจอซ่าแล้วป่ะแล้วไม่ซ่าแล้วไม่ซ่าหรอกฮัลโหลฮัลโหลจ้าไว้ดิเออนั่งย้อนจ๋าไปเนาะนั่งย้อนจ๋าอ่ะสาวกว่าเนี่ยเอาทัศน์เนี่ยทัศน์จ๋าโอเคอ่ะนั่งส่งบอลเลยจ๋าเลยเออมีมาวินิโอมาจ๋าว่าอะไรอย่างเงี้ยไม่ได้นะครับพี่กงว่าอ่ะจ๋าเดียวให้เดี๋ยวแต่ว่าแต่ว่าสิฮัลโหลฮัลโหลฮัลโหลโอเคมิงลาวะครับแม่ดา Wi-Fi ring call กันนี่ฟังเสร็จเนี่ยไปอ๋อครับโอเคจนกินได้ป่ะกูกินได้ครับจนกินได้ป่ะโอเคได้ป่ะโหจนกินได้ป่ะโอ้จนจนดีได้มั้ยครับโอเคจนอ่านได้มั้ยมันย้อนเลยนามเมย์เสร็จไปบ่เบี้ยนี่เสร็จตาแล้วพี่รอโหยามมายังงัวบ่อ๋อย้อนเลยนามเมย์ก็ยอโอเคดีๆมิงลาวะครับเนี่ยนี่นามเบยออ๋อนามเนี่ยว่าชื่อจีนะชื่อบจีชื่อบจีครับอ๋อนามเบยก็ได้นะบจีซันไล่กูเนี่ยเอากูเนี่ยฟงเปียวพูดเฉย3นาทีย่าล่ะจม้าเลยบาเปียวชิมาดิเลยจม้าเลยอ๋อกูเอซานี่ทะลุซีเนี่ยเปิดโซ่เนี่ยยานอ๋อเออกูเจอว่าเลยตะเกียวเนาะอิ่งห่มเนี่ยลงนี่ล่ะลงนี่ล่ะဖြစ်တဲ့အတွက်အမြန်ဆုံးရောက်လာတော့မှာပါလို့จม้าเลยส่งไปบ่เนาะญาติเลยครับโอเคเออแค่นี้อ่ะแค่นี้สิอ่ะนะกูโอเคแค่นั้นเดี๋ยวอะไรดีโยคะอีกทีสิแค่นั้นดิสิเลยจ้ะอ้าวถูกป่ะถูกป่ะญาติเลยดิโยคะด้วยอ๋อโยคะพี่นะกูด่าแค่นั้นดิสิเลยนะเออกูติดอ่ะโอ้ว่ากูกินได้ป่ะซุกินได้อ่ะเหรอกินได้ซุกูย้อนเนี่ยสอนี่ลาอยู่มาตรายซ่าลาอยู่ซ่าจนดีแล้วคุณอามามาเลยโอเคก็ดีแล้วค่ะมาสิโอเคเจซุแม่ดีมั้ยถ้าเอ้าตีอ่ะจ้าไว้เฉยเนาะอตันเราไม่มีเนี่ยซะเบลงนี่อ่ะซ่าอยู่อ่ะพี่อ่ะเบกนี่อ่ะซ่าอยู่อ่ะพี่อ่ะฟาวตีอ่ะพี่ดีแล้วขึ้นตัวเลยพอพี่แล้วคลาสซีซ่าเนี่ยคลาสซีซ่าเนี่ยกูอ่ะเอาอาเปียะสัวอัตตะตัวจี้พี่ฮ่าๆๆเลยตะมีอันนี้ปลาริโออาเปียะเนาะกูอ๋อได้เนี่ยเปลี่ยนมุกดาล่ะมึงอ่ะล่ะห่มเลยดิดิเฮ้ยนะโย่ไม่ใช่แต่ว่าต้องเจนเนี่ยสักแค่ต้องเลยจริงๆได้ครับแกซีสตาร์กันแล้วอัพเกรดแล้วเจซุมีไลค์ติดมาเลยญาติมาเลยโอเคครับเอาเลยอัพเกรดมาเลยโอเคติดมาเลยเจซุมีไลค์ติดมาให้แล้วเราเลยสับไปเนาะဟုတ်ခုဆိုလဲအချင်းရတယ်เนาะညာဟုတ်အခုတော့တမိမနေ့ကဖုန်းခေါ်ပြီးလဲအချင်းမောင်းလို့ဩအချင်းမောင်းလို့လေအဒါသူတို့ JBJ Wine Channel မှာဒါကြီးညာပေးထားတာမဟုတ်လို့เนาะဒါ JBJ Wine Channel ဝင်ကြည့်ရဆိုရင်တော့သိပါလိမ့်မယ်။နည်းနည်းတော့ရှားရတယ်ပေါ့เนาะ။ပို့စီများတော့နည်းနည်းတော့ရှားရတယ်ဒါပေမဲ့တေချာတော့လည်းကြည့်ပေးပါလို့เนาะ။ဟုတ်ကဲ့ပို့စီများโอเคပါ။အားကြီးအပြည့်နေပါရဲ့လို့။ကျေးဇူးပါ JBJ Wine တင်ပါရဲ့။ခုဆိုချိန်လေးလေးဆက်သွားပြီဆိုတော့ဟုတ်နော်။ဖုန်းခေါ်ပြီးတော့ကျေးဇူးတင်ပါရဲ့။နောက်လည်းခေါ်ပေးပါဦးเนาะညီမလေး။โอเคကျေးဇူးတင်ပါရဲ့။โอเคโอเคပါ။ဒါပဲနော်။ဘယ်ပဏ္ဏကောင်းမြောက်တော်သက်တာလဲမမေးတော့ကျွန်တော်။ဟုတ်တယ်ဟုတ်တယ်။ကြာသွားလို့ပြန်ခေါ်ပြတာလည်းရှိရေပေါ့နော်ဟုတ်ကဲ့ဖုန်းပြောရမောနေလာပြောစာပါတာဖုန်းပြောနော်အရင်ပြောဖို့ကောင်းနေတာပြောဒီစီစဉ်လေးမှဒီပေါဝင်ပေးကြရတာပရိသတ်များအားလုံးနော်တကယ်ကျေးဇူးရတယ်ပြောလဲပြောရတယ်သူချုပ်တဲ့လူတွေရောအစုံပဲဒီထဲမျက်နှာမြင်ရဲစခန်းကိုပုံမြင်တယ်ဒါလေးစားလိုက်တာတော့ချက်ပဲချက်ဝင်တကယ်ဟိုချက်ရမှာမကြားရတာနော်